སོང་པ་སང་ང་ཏང་སེམས་པོ་དག་རྒྱུ་ཡོད་ཀྱག། ང་ཏང་སེམས་པོ་ལ་ངོ་བོ་ཉིད་སྐུའང་ཐོབ་རྒྱུ་ཡོད་ཀྱག། ཡེ་ཤེས་ཆོས་སྐུའི་ངོ་བོའང་འགྱུར་རྒྱུ་ཡོད་ཀྱག། གཟུགས་སྐུའང་འགྱུར་ཆ་ཡོད་ཀྱག། ནུས་པ་པོ་ང་ཏང་ཡོད་དེ་ནོག། དེ་ལ་འབད་དགོས་ས་ནོག་མོལ་ཏེ་ནོག་ཧ། ད་བྱང་ཆུབ་ཟེར་མཁན་པའི་ནང་གསུམ་ཡོང་ས་མ་ཨི་དུ་ཆོས་ས། བྱང་ཟེར་ན་ནང་མཉམ་པོ་ངོ་བོ་ཉིད་སྐུ། ངོ་བོ་ཉིད་སྐུ་ཟེར་ན་ནང་ཅི་ཡིན་ནོག་ཟེར་ན་སེམས་མ་ཡོད་མཁན་ནི་ཉོན་མོངས་ཚང་མ་དག་སྟེ་དག། སེམས་མི་ནང་མཐོང་སྣང་ང་ཏང་འཁྲུལ་ཏེ་མཐོང་མཁན་ནི་དེ་འཁྲུལ་སྣང་བོའང་མེད་མཁན་འགྱུར་ར་ནང་མཉམ་པོ་སེམས་པོ་དག་མ་དག། སེམས་པོ་དག་སྟེ་གཙང་མ་འགྱུར་ར་མ་འགྱུར། འོ་དེ་ན་གཙང་མ་བོ་ལ་ཁྱེར་ཏེ་ནང་ཅི་ཟེར་ནོག་ཟེར་ན་ངོ་བོ་ཉིད་སྐུ་ཟེར་ནོག། འགྲིག་ར། ད་ཡེ་ཤེས་ཆོས་སྐུ་ཟེར་ན་ག་ནོག་ཟེར་ན་དག་སའི་སེམས་པོ་ཡིན་ན་སེམས་པོ་སྒྲིབ་པ་བོ་དག་ག་ནང་མཉམ་པོ་དག་ག་ནང་མཉམ་པོ་སེམས་པོ་གཙང་མ་ཞིག་འགྱུར་ཆོག་པ། ཤེལ་ལག་མོ་ཙོགས་ཤིག་འགྱུར་ཆོག་པ། དེ་འགྱུར་ར་ནང་མཉམ་པོ་ཁོའི་མདུན་ལ་ཅ་ལག་ཀ་ཟུག་ཞིག་སླེབས་ན་ཁོ་ཅ་ལག་ཀ་ཟུག་ཞིག་དེ་ན་བོ་ཁོའི་ནང་རི་ཕི་ལེཀ་ཅོ་ཆོག་པ། ཁོའི་ནང་ཁོའི་ནག་ཤ་བོ་འཆར་ཆོག་པ། ཁོའི་ནང་ཁོའི་ནག་ཤ་བོ་ཤར་ཆོག་པ། དེ་བོ་ཙོགས་ལ་སེམས་པོ་གཙང་མ་འགྱུར་ར་ནང་མཉམ་པོ་ཁོའི་དངོས་པོའི་སྣ་ཚོགས་ལ་ཅ་ལག་པོ་ཀ་ཟུག་ཞིག་འགྱུར་ཏེ་དེ་བོ་ཁོའི་མཐོང་བ་ཀྱག་ཧ། ད་རེས་སི་དེ་འཁྲུལ་སྣང་བོ་མེད་མཁན་འགྱུར་ཏེ་འཁྲུལ་པའི་སྣང་བ་བོ་མེད་མཁན་འགྱུར་ཏེ་ཀྱག། ངོ་མ་བོ་མཐོང་བ་ནང་མཉམ་པོ་དེ་བོ་ཅི་འགྱུར་ཀྱག། ཡེ་ཤེས་ཆོས་སྐུ་འགྱུར་ཀྱག་ཧ། ད་ངོ་བོ་ཉིད་སྐུ་དང་ཡེ་ཤེས་ཆོས་སྐུ་ཁྱེར་ཏེ་ནང་གཟུགས་པོ་ཞིག་ག་བརྟེན་ཏེ་ལུས་དགོས་ས་ཀྱང་གཟུགས་པོ་མ་བརྟེན་ན་སེམས་ལུས་ཉན་ཆ་མེད་ཀྱག། ཕྲ་མེ་ཀ་ཆ་ན་རླུང་ང་བརྟེན་དགོས་ས་ནོག་ཟེར་མཁན་ནི་སྤེ་ར་ཞིག་བཤད་ད་ནོག་པ། སོང་པ་སང་ན་འོ་དེ་དེ་སེམས་གཙང་མ་བོ་འདུག་སའི་གཟུགས་པོ་བོ། ཨི་ང་ཏང་གཟུགས་པོ་མེད་ཀྱག། ཨི་གཟུགས་པོ་བོ་འགྱུར་ཏེ་གཟུགས་པོ་སོ་མ་ཞིག་གཙང་མ་ཞིག་ཧ་གོ་མ་གོ། གཙང་མ་ཞིག་ཐོབ་ཀྱག། ཟག་མེད་ཀྱི་སྐུ་གཟུགས་པོ་ཞིག་འགྲུབ་པའི་མཁན་ཀྱག། དེ་བོ་ཁྱེར་ཏེ་ན་ཅི་འགྱུར་ཏེ་ནོག། གཟུགས་སྐུ་ཟེར་མཁན་པོ་འགྱུར་ཏེ་ནོག། འགྲིག་ལ། ད་ངའི་ཉམས་ལེན་ཅོ་ནང་མཉམ་པོ་ངའི་ཐོབ་བྱ་སའི་ངོ་བོ་ཉིད་སྐུ། ངའི་ཐོབ་བྱ་སའི་ཡེ་ཤེས་ཆོས་སྐུ། ངའི་ཐོབ་བྱ་སའི་གཟུགས་སྐུ་ཞིག་ཡོད་ཀྱག་པ་མེད་ཀྱག། ཧ་གོ་མ་གོ། ད་དེ་ན་ཙོགས་ལ་ཁྱོ་ཞ་ཚང་མའི་ཐོབ་བྱ་རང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 ་ཐོབ་བྱ་སའི་ངོ་བོ་ཉིད་སྐུ་ཡེ་ཤེས་ཆོས་སྐུ་གཟུགས་སྐུ་སེམས་ཡོད་མཁན་པོ་ཚང་མ་ལ་ཐོབ་བྱ་ཡོད་ཀྱག་པ་མེད་ཀྱག། སྤེ་ར་ཧ་གོ་མ་གོ། སེམས་ཡོད་མཁན་པོ་ཚང་མ་ལྟོས་ཙོགས་ཤིག་འགྱུར་བྱ་ཡོད་ཀྱག་པ། སྤེ་ར་ཧ་གོ་མ་གོ། སོང་པ་སང་དག་ས་དེ་བོ་རང་ངི་ཐོབ་བྱ་པོ་དང་གཞན་མའི་ཐོབ་བྱ་སའི་སྐུ་གཉིས་འགྱུར་ར་མ་འགྱུར། འགྱུར་ར་མ་འགྱུར། གཉིས་འགྱུར་ར་མ་འགྱུར། གཅིག་ད་ང་རང་ཉམས་ལེན་ཅོ་མཁན་པའི་ངའི་ཐོབ་བྱ་སའི་གཟུགས་སྐུ་གཅིག། གཉིས་པ་བོ་ཁྱེར་ཏེ་ན་ང་དང་སོ་སོ་ཡིན་མཁན་ཁྱོ་ཞ་རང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 ་ཐོབ་བྱ་སའི་སྐུ་ཞིག་ཡོད་ཀྱག་པ་མེད་ཀྱག། འགྲིག་ར་མེན། འོ་དེ་འོ་དེ་བོ་འགྱུར་ཏེ་ཡོད་ཀྱག་ཧ། ད་བྱང་ཆུབ་ཀྱི་སེམས་ཟེར་མཁན་པའི་སེམས་པོ་ཡོང་ཆོག་པ། ད་དེ་སེམས་པའི་ཅི་བསམ་བློ་བཏང་ཀྱག་ཟེར་ན་ནང་མཉམ་པོ། དེ་སེམས་པོ་སྐྱེ་ནང་མཉམ་པོ་དེ་ནང་མཉམ་པོ་འདུན་པ་ཟེར་མཁན་གཉིས་སྐྱེད་ཀྱག། ཧ་གོ་མ་གོ། གཞན་དོན་འདུན་པ་ཟེར་མཁན་གྱི་སེམས་པོ། བྱང་ཆུབ་པོ་འགྲིག་མ་འགྲིག། ད་སེམས་པོ་ལ་ང་ཏང་འགྲེལ་པ་རྒྱབ་པ་ནང་མཉམ་པོ། དེ་སེམས་པོ་གལ་ཏེ་ཁོ་བྱང་ཆུབ་ཀྱི་སེམས་གྱུར་ཏེ་ཡོད་ན། དེ་སེམས་པོ་ནང་མཉམ་པོ་འདོད་པ་འདྲ་མི་འདྲ་གཉིས་ཡོད་ཀྱག། ཧ་གོ་མ་གོ། འདོད་པ། བྱང་ཆུབ་འདོད་པ་ཟེར་མཁན་ཅིག་དང་གཞན་དོན་འདོད་པ། ཡང་མེད་ན་བྱང་ཆུབ་འདུན་པ་ཟེར་མཁན་ཅིག་དང་གཞན་དོན་འདུན་པ་ཟེར་མཁན་གཉིས་ཡོད་ཀྱག། དེ་ཡི་དུས་ཆོས་ཆ་ནོག། དེ་ཡི་དུས་ཆོས་ཆ་ནོག། དེ་ཡི་དུས་མ་ཆོས་ན་ཧ་གོ་མ་ནོག། ཅི་ཟེར་མཁན་ཅིག། བྱང་ཆུབ་འདུན་པ། དེ་གཅིག་གཅིག་པོ་ལ་ཅི་ཟེར་ཀྱག། གཞན་དོན་འདུན་པ། བདེ་མོ་བཅོས་སོང་ཡང་། གཅིག་པ་ཅི་ཟེར་ནོག། བྱང་ཆུབ་འདུན་པ། གཅིག་པ་ལ་ཅི་ཟེར་ནོག། གཞན་དོན་འདུན་པ། ལྟོས་ལྟོས་བསམ་པ་བཏང་། བྱང་ཆུབ་འདུན་པ་ཟེར་མཁན་པོ་དང་གཞན་དོན་འདུན་པ་ཟེར་མཁན་ཅིག་མིང་ནི། འདུན་པ་གཉིས་མིན་ན། ལྟོས་དེ་བྱང་ཆུབ་ཀྱི་སེམས་པོ་དང་མཉམ་པོ་ཡོད་ཀྱག་ཧེ། བྱང་ཆུབ་ཀྱི་སེམས་པོ་དང་མཉམ་པོ་ཡོད་ཀྱག། བྱང་ཆུབ་འདུན་པ་ཟེར་མཁན་པོ་དང་གཞན་དོན་བསམ་ཚུལ་ཅིག་ཡོད་ནོག། བྱང་ཆུབ་འདུན་པ་ཟེར་ནང་མཉམ་པོ་ང་སངས་རྒྱས་དགོས་ཤ་རག་བསམ་མཁན་པོ། ང་ད་རེ་སི་ཟེར་མཁན་ནི་བྱང་ཆུབ་པོ་ཐོབ་དགོས་ཤ་རག་བསམ་མཁན་ནི་བསམ་པ་པོ་ཅི་ནོག་ཟེར་ན་ བྱང་ཆུབ་བདུན་པ་ཡིན། འགྲིག་ན། གཞན་དོན་བདུན་པ་ཟེར་ན་མཉམ་པོ་གཞན་མ་ཀུན་ལའང་དེ་ཙོགས་སི་བྱང་ཆུབ་པོ་ཐོབ་དགོས་བསམ་མཁན་པོ་ཁྱེར་ཏེ་ན་ཅི་གྱུར་ཏེ་ཡོད་ཀྱག། གཞན་དོན་བདུན་པ་ཟེར་མཁན་པོ་གྱུར་ཏེ་ཡོད་ཀྱག། ཨི་དོན་ཅི་རག་ད། བྱང་ཆུབ་བདུན་པ་ཟེར་ན་མཉམ་པོ་ཅི་ན་ང་སངས་རྒྱས་དགོས་ཤ་རག་བསམ་བློ་ཁྲིད། གཞན་དོན་བདུན་པ་ཟེར་ན་གཞན་མ་ཀུན་ནང་སངས་རྒྱས་དགོས་ཤ་རག་བསམ་མཁན་ནི་བསམ་པ། ང་ལ་གཉིས་ཏེ་ཟུག་བསམ་པ་གཏོང་། ལ་སླ་མོ་མིན་ན། ཚིག་གཉིས་པོ་མིན་ན། ཡོ་ག་ལ་སོགས་ཏེ་ནོག་པ། ང་ཏང་ཆོས་བཤད་བཏང་སྟེ་མ་ནོག། ག་ལ་སོགས་ཏེ་ནོག། ག་ལ་སོགས་སོང་ཨི་ཏུ་ཆོག་པ་ས། བྱང་ཆུབ་བདུན་པ། གཞན་དོན་བདུན་པ། གཅིག་རང་མེན་ན་ཅི་ལོ། བྱང་ཆུབ་བདུན་པ། གཞན་དོན་བདུན་པ། ད་ངས་ཚིག་བདེ་མོ་ཞིག་ཤོད་ནས་དེ་ཚིག་མ་ཚིག་དྲག་པོ་ནོག་ད། བྱང་ཆུབ་ཀྱི་སེམས་ཀྱི་སྐོར་ལ་བཤད་མཁན་ནི་ལྟོས་སང་ཚིག་དྲག་ཞིག་མ་ནི་མེད་ཀྱང་། སེམས་བསྐྱེད་པ་ནི་ཟེར་ན་བྱང་ཆུབ་ཀྱི་སེམས་པ་ཟེར་དང་། སེམས་བསྐྱེད་པ་ནི་གཞན་དོན་ཕྱིར། གཞན་མའི་དོན་དག་དེ། སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་ཟེར་ཏེ་ཀྱང་ཧ་གོ་མ། གཞན་དོན་ཅོ་ཅེས་སི་ཕི་ང་སངས་རྒྱས་དགོས་འདུག་ཟེར་ཀྱང་། ཡང་མེད་ན། ཁྱོད་རང་ཅིའ་སངས་རྒྱས་དགོས་ས་རག་ཟེར་ན། ང་གཞན་མའི་དོན་དག་ཅོ་ཅེས་སི་ཕི་སངས་རྒྱས་དགོས་ས་ནོག་ཟེར་ན། གལ་ཏེ་ཅི། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ར་མེད་ད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར། འགྲོ་ལ་ཕན་ཕྱིར་ཟེར་ར་མེད་ན། སངས་རྒྱས་འགྲུབ་པར་ཤོག་ཟེར་མེད་ན། འགྲོ་ལ་ཕན་ཕྱིར་ཟེར་མཁན་པོའི་གཞན་དོན་བདུན་པ་སྟན་ན་ནོག། སངས་རྒྱས་འགྲུབ་པར་ཤོག་ཟེར་ན་ང་སངས་རྒྱས་ཤིག་ཟེར་མཁན་པོའི་བྱང་ཆུབ་བདུན་པ་སྟན་ན་ནོག། ཁྱོད་རང་ཅིའ་སངས་རྒྱས་དགོས་ཤ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ར་མེད་ན། ད་དེ་ཚིག་པོ་ཟེར་ན་ཨི་ཏུ་ཡོང་བ་ར། བྱང་ཆུབ་བདུན་པ་བོ། བྱང་ཆུབ་བདུན་པ་བོའི་ཞག་སྟེ་ང་སངས་རྒྱས་དགོས་ས་རག། ཅིའ་ཕན་དགོས་ས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མེད། གཞན་མ་ཕན་ཅེས་སི་ཕི་ང་སངས་རྒྱས་དགོས་ཤ་རག་ཟེར་ནོག། དགོས་ཤ་རག་མེད་ན། དེ་དགོས་ཤ་མི་རག་ཟེར་གོ། དེ་ཆོན་ལ་ཡང་དེ་བོ་ཞིག་ན་ཚབ་དེ་ནི་ཡོ་ཧ་གོ་དགོས་ས། བདེན་པ་མ་ན་ལྡད་པའི་ནང་བོར་དགོས་ས་མ་ན་པ་ཚིག་རེ་ནང་རེ་རེ་བསགས་ཏེ་བོར་དགོས་ས་མ་ཧེ། ཅི་སོང་། བྱང་ཆུབ་ཟེར་མཁན་ཅིག་དང་གཞན་དོན་ཟེར་མཁན་ཅིག་གཉིས་ཡིན་ནོག། ད་ཁྱོད་ཅག་ཉོན་ནས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོའི་བྱང་ཆུབ་བདུན་པ། འགྲོ་ལ་ཕན་ཕྱིར་ཟེར་མཁན་པོའི་གཞན་དོན་བདུན་པ་ཟེར་ནོག། ད་གཞན་དོན་ཅོ་ཅེས་སི་ཕི་ང་སངས་རྒྱས་དགོས་ཤ་རག་ཟེར་ནོག་པ། གཞན་དོན་ཅོ་ཅེས་པོ་ང་སངས་རྒྱས་ཏེ་མེད་ན་གཞན་དོན་ཅོ་ཉན་ན་མི་ནུག་ཟེར་མཁན་ནི་སྤེ་ར་བོ་ལེབ་ཀྱག། སྤེ་ར་ཧ་ལོ། ང་སངས་རྒྱས་ཏེ་མེད་ནི་ངའི་ནང་དེ་ཁྱུད་པོ་ལེབ་བ་མེད་ནོག། གཞན་མའི་དོན་དག་ཅོ་ཅེས་སི། ཁྲིག་ར། གཞན་མའི་དོན་དག་པོ་ཅི་ནོག་ཟེར་མཁན་ནི་དྲི་བ་ཞིག་ཡོང་བ་ཀྱག། དེ་མ་ཁག་ཅན་ཅིག་ཡིན་ནོག་ཧ། གཞན་དོན་ཟེར་མཁན་ནི་གཞན་དོན་པོ་ཅི་ནོག་ཟེར་ཏེ་དྲི་བ་པོ་བཏང་ནང་མཉམ་པོ། གཞན་དོན་པོ་ལ་གཉིས་ཡོད་ཀྱག་ཟེར་ནོག། གཞན་མ་དང་འབྲེལ་ཡོད་མཁན་ཨ། གནས་སྐབས་པའི་གཞན་དོན་ཅིག་དང་མཐར་ཐུག་པའི་གཞན་དོན་ཅིག་གཉིས་འདུག་མོལ་ལ་ནོག། དག་ས་ཁོ་ཨར་སྡུག་བསྔལ་ཅིག་ཡོད་དེ་སྨན་ཅིག་བཏང་སྟེ་དེ་ཟུག་སེལ་ཅེས་པོ་དེ་གཞན་དོན་ཟེར་མཁན་ནི་ནང་ལེབ་བ་མ་ནོག་ཨེ། གནས་སྐབས་པའི་གཞན་དོན་པོ་ཅི་ནོག་ཟེར་ར་ནང་མཉམ་པོ་ཁོ་སྡུག་བསྔལ་དང་བྲལ་ཏེ་ཐར་པ་ཐོབ་ཅེས་པོ་ཁྱེར་ཏེ་ན། དེ་ནི་ཅི་ནོག་ཟེར་ན་གནས་སྐབས་པའི་གཞན་དོན་ཡིན་ནོག་ཟེར་ནོག་ཨ། ཊེམ་པོ་ར་རི་སྐབས་ཐོག་ཟེར། མཐར་ཐུག་པའི་གཞན་དོན་པོ་ཅི་ཡིན་ནོག་ཟེར་ན་ཁོ་སངས་རྒྱས་ཤེས་པོ་ནོག་ཟེར་ནོག་ཧ་གོ་མ། སྤེ་ར་དོན་དག་ཅི་གྱུར་ཏེ་ཡོད་ཀྱག་ཟེར་ན་ནང་མཉམ་པོ། ཁོའི་དོན་དག་ཅོ་ཆ་ང་སངས་རྒྱས་ཏེ་ཁོའི་དོན་དག་གཉིས་ཅོ་དགོས་འདུག་གཉིས་ཅོ།